དང་ཐོག་ང་ལུག་136ཡོད། ལོ་འགོ་མ་བོ་ནང་ལུག་16དེ་མོ་ཟིག་རྫ་རྒྱབ། ལོ་གཉིས་པ་མོ་ནང་ལུག་47རྫ་རྒྱབ། ལོ་གསུམ་པ་མོ་ནང་ད་སྐྱོ་ཀ་ར་ཅིག་ལུག་11མིན་ནས་རྫ་རྒྱག་མ་ཐུབ་ད་ཡིན། ད་མི་དགོས་ནི་ལོ་དེ་ཁངས་ཆག་ཟིག་ཧོང་། ལུག་ངན་ཚོ་ཚང་མ་ཁ་ཐག་སོང་། རེད་དྲ་ད། གཡང་ལ་བོ་ལོ་རེ་ད་ན་ཇེ་མང་ནས་ཇེ་མང་རེད། ཇེ་ཉུང་བ་འགྱོ་གི་མེད་ཁི། ད་བར་ད་ང་ལུག་བསྡོམས་པས་375དེ་མོ་ཟིག་ཡོད་གི། དེའི་ནང་ན་ལུག་དཀར་དཀར་209དེ་མོ་ཟིག་ཡོད་གི། ལུག་ནག་ནག་71ཡོད་གི། ལུག་སྨུག་སྨུག་95ཡོད་གི། མགོ་ན་རྭ་ཡོད་ནི་ཟིག་གི་134ཡོད་གི། རྭ་མེད་ནི་ཟིག་གི་241དེ་མོ་ཟིག་ཡོད་གི། ཤི་རེ་ཁོ་ན་ཤི་རེ་ཁོ། ཁྱེད་ཆོ་རང་གི་བརླག་བཏང་ཟིག་ད་ངས་བལྟས་ན་རང་གི་འདི་གི་གཞན་པ་ལུག་འཚོས་ན་ར་མི་མང་ཞབས་འདེགས་བྱས་ནི་རེད་མོ། རེད་དྲ་རེད་ཡང་བདེ་ཆེ་ལོ་རེ་ང་ལུག་ཆ་རེ་ར་སྒོར་མོ་ཆ་རེ་གི་གླ་ཆ་སྟེར་གོ་ནི་རེད་གོ། དེ་སྟེར་དགོས་རྒྱུ་རེད། དེ་ཁྱེད་ལུག་འཚོས་སྡུག་རུས་གོ་གི་མོ། དེ་ཚོ་བྱིན་ན་ར་ཡིན་ནི་རེད། རྡོ་རྗེ་བསོད་བཀྲ་ཟིག་གི། ཁྱེད་ཆོས་རྐུན་མ་འཛིན་མ་ཐུབ་ན་རྒྱལ་ཁབ་ཀྱིས་ཁྱེད་ཆོ་ཟླ་ཕོགས་སྟེར་ནི་རེད། ཟླ་ཕོགས་ལོས་སྟེར། ཟླ་ཕོགས་མ་བྱིན་ནས་ངི་ཆོ་འཚོ་བ་ཆི་གི་འགྲིལ་རྒྱུ། ཡིན་རྒྱུ་རེད། ཁྱེད་ཆོ་ད་ངོ་མ་ལས་ཆེན་རེད། ལས་ཆེན་རེད། དེ་ལས་ཆེན་ལས་ངན་ཟིག་གི་ལ་ཀ་ནས་བཤད་གོ་ནི་འཇོག་གི་ནི་མ་རེད། ད་དེ་ཚང་མས་མི་མང་ལ་ཞབས་འདེགས་བྱེད་གོ་ནི་དེ་རེད་མོ། ངས་ད་མའོ་ཀྲུའུ་ཞི། མི་ནི་གང་ལྟར་ཤི་འགྲོ་གི་རེད། ཡིན་ནའང་ཤི་བའི་དོན་སྙིང་འདྲ་གི་མ་རེད། ལ་ལ་ཞིག་རི་བོ་ཐའེ་ཧྲན་ལས་ཀྱང་ལྗིད་གི་རེད། ལ་ལ་ཞིག་བྱ་སྤུ་ལས་ཀྱང་ཡང་གི་རེད་ཟེར་ནོ་སྐད་ཆ་འདི་ད་ཞེ་གི་བློ་འབབ་གི་ཡ། དེ་ཁྱེད་བློ་བཟང་ན་ང་འགར་ཡང་ཁྱེད་འདི་ནང་དོན་འདི་ཆི་གི་ད་གི་ཡ། འདི་དེ་མའོ་ཀྲུའུ་ཞི་གིས་བཤད་ནི་མ་རེད། འདི་དེ་གནའ་དང་མ་གི་སི་མ་ཆེན་ཟེར་ནི་ཟིག་གོ་ནི་རེད། དེས་བཤད་ནི་རེད་ཡ། སི་མ་ཆེན་ཟེར་ནོ་འདི་གནའ་དང་མ་གི་བླ་ཆེན་གཙོ་རིམ་པ་ཟིག་ཡིན་ནི་རེད་ཡ། ཨོ་རེད་རེད་རེད། ད་ཡིན་ན་མའོ་ཀྲུའུ་ཞི་ར་སི་མ་ཆེན་གཉིས་ཀ་ཆི་ཟིག་གི་འབྲེལ་བ་ཡོད་ནི་རེད། ད་གཉིས་ཀ་འབྲེལ་བ་ཡོད་ནི་མ་རེད། ད་གཉིས་ཀ་གཅིག་མའོ་ཀྲུའུ་ཞི་ཟེར་ན་ད་བར་གི་མྱི་རེད་མོ། སི་མ་ཆེན་ཟེར་ན་གནའ་དང་མ་གི་མྱི་རེད་མོ། ད་གཉིས་ཀ་བར་གི་འབྲེལ་བ་ཡོད་ནི་མ་རེད། རེད་རེད། ད་ཡིན་ན་ད་རུང་སྐད་ཆ་ཟིག་འདི་མོ་ཟིག་ཡོད་གི། མི་མང་གི་ཆེད་དུ་ཤི་ན་རི་བོ་ཐའེ་ཧྲན་ལས་ཀྱང་ལྗིད་གི་རེད། ཧྥ་ཤི་སི་གི་ཆེད་དང་མི་མང་ལ་བཤུ་གཞོག་བྱེད་མཁན་དང་མི་མང་ལ་གཉའ་གནོན་བྱེད་མཁན་གི་དོན་དུ་ཤི་ན་བྱ་སྤུ་ལས་ཀྱང་ཡང་གི་རེད། བློ་མཐུན་ཀྲང་སི་ཏེ་ནི་མི་མང་གི་ཆེད་དུ་ཤི་བ་རེད། ཁོ་ཤི་བ་ནི་རི་བོ་ཐའེ་ཧྲན་ལས་ཀྱང་ལྗིད་གི་རེད་ཟེར་ནོ་སྐད་ཆ་འདི་ད་མའོ་ཀྲུའུ་ཞིས་བཤད་ནི་ཡིན་རྒྱུ་ར། དེ་རེད། དེ་མའོ་ཀྲུའུ་ཞིས་བཤད་ནི་རེད། དེ་ད་ཆོ་ཆིག་མེད་གི། དེར་སྒོར་གཅིག་བྲིས་ཡིན་ན་དེ་གཉིས་ཀ་དེ་མོ་ཆི་ཟིག་ག་རིག་ནི་རེད། དེ་གཉིས་ཀ་མྱི་གཉིས་ཀྱི་སྐད་ཆ་བཤད་ནི་མིན་ན་ཡང་ནང་དོན་གཅིག་ཡིན་དང་ནི་རེད་ཡ། དེ་ཡིན་ན་ངས་ར་འདི་སེམས་ཅན་ན་ལུག་འཚོ་གོ་གི། ནམ་ཉི་མ་ཟིག་ང་ར་ཤི་འགྱོ་ནི་རེད། ཤི་སོང་ན་ང་ར་བློ་མཐུན་ཀྲང་སི་ཏེ་ལྟ་བུའི་མྱི་དགའ་ཟིག་ཡིན་རྒྱུ་ར། རི་བོ་ཐའེ་ཧྲན་ལས་ཀྱང་ལྗིད་ནི་དེ་མོ་ཟིག་ཡིན་རྒྱུ་ར། དེ་ཡིན་ནི་རེད། ཁྱོད་ར་ན་ཉུང་ལུག་འཚོས་ཤི་སོང་རེད། ད་ཚོ་བློ་མཐུན་ཀྲང་སི་ཏེ་ལྟ་བུའི་རི་བོ་ཐའེ་ཧྲན། ཨ་རོ། རི་བོ་ཐའེ་ཧྲན་ཟོ་ཟེར་གོ་གི་ར། ཁྱོད་ཚོ་ད་ལོ་འདི་མོ་ཆུང་ཆུང་ཟིག་ད་རུང་གང་གི་ས་རེད། ད་ཚོ་ཧ་ར་བཞག་ར། ངས་བལྟས་ན་ཁྱོད་བ་གི་མྱི་དགའ་ཟིག་རེད་ཡ། ད་དཔེ་འཇོག་རྒྱུ་ན་བློ་མཐུན་ཀྲང་སི་ཏེ་ཕལ་ཆེར་གཅིག་ཡིན་རྒྱུ་རེད། ཁྱེད་ང་བློ་མཐུན་ཀྲང་སི་ཏེ་ལྟ་བུའི་མྱི་དགའ་ཟིག་ཡིན་ནོ་ཆི་གིས་ཤེས་ཐལ། ད་མྱི་ཆི་མོ་ཟིག་ནི་མྱི་དགའ་ཟིག་ནི་ན་མྱི་རྣམ་པ་ཟིག་ནི་ད་ང་ཆོ་འདི་གི་གཅིག་བལྟས་ན་ཤེས་ནི་རེད། ད་ང་ཆོ་ནས་དོགས་པ་རེད་མོ། ད་བོད་ར་ཆིག་འཇོག་ནི་མ་རེད། དེ་ཡིན་ན་མྱི་དགའ་བཟང་ངན་གི་དབྱེ་བ་ཆི་གིས་བཀར་དགོས་ནི་རེད། ཁྱེད་ང་ཅིག་བཤད་ན། དེ་ཡང་བཤད་ས་འཇོག་ནི་མ་རེད། ད་ང་ཆོ་ད་ལྟ་ཡི་ཟ་མ་ཟ་དགོས་ནི། ད་དཔེ་འཇོག་རྒྱུ་ན་ཁྱེད་དེ་བ་ལུག་འཚོས། ལུག་ཉུང་གི་མ་ཞིག་བོར་གི་མ་ཞིག་ལུག་སྐྱ་མཁན་འཛིན་གི་མ་ཞིག་ཁྱེད་དེ་ཡི་འཚོ་བ་རོལ་གོ་གི་མོ། ད་ལྟ་ར་གཉིས་ཀ་གཅིག་ཡིན་ནི་རེད། ཁྱོད་བ་གི་ཡིན་འཛིན་ད་ཞིག་ཅིག་ང་གི། ཨོ་ཀ། ངས་བརྗེད་སོང་ཟིག། སྡེ་དཔོན་གིས་ང་ཁྱོད་སོ་འདེད་སོང་བ་ཐོབ་ཐང་ལག་ཁྱེར་ཐོག་གི་འདྲ་ལོངས་ཟིག། ཐོབ་ཐང་ལག་ཁྱེར་ཐོག་གི་འདྲ་ལོངས་ཟེར་གི། ཨོ་ལེ་ཨོ་ལེ། ཨོ་ད་ད་བཟོ་ངས་ད་བཤད་ཟིག་གི་བཤད་ནི་རེད། ད་བཤད་ཟིག་གི་བཤད་ཡི་ཁྱོད་ཡོང་ཁ་མ་ཉན་ནི་རེད། ད་ཟིག་ག་ཡོང་ངས་ད་ཁྱོད་རྫོང་ཐོག་འགྱོ་དགོ་གི་ཡ། སྡེ་དཔོན་གིས་ཁ་རྩང་སོ་མ་ད་རང་གོ་མྱི་ཟིག་མངགས་གིས་ང་གསོད་གི་བཞུག་ནི་རེད། དེ་གི་ད་ང་དེ་རིང་འདི་གི་རྒྱུག་ཡོང་ནི་མིན་ནི། ད་ལྟ་ཡིན་ན་ར་ཁྱོད་ཡིན་ན་མིན་ན་རྫོང་ཐོག་འགྱོ་དགོས་བཏང་ནི་རེད། འདི་ནས་གོ་པ་ནི་མ་རེད། ད་མ་བླངས་ན་ཆོག་ནི་རེད། ད་མ་བླངས་ན་ཆོག་ག། ཐོབ་ཐང་ལག་ཁྱེར་སོ་མ་ལས་དགོས་ནོ། ཐོབ་ཐང་ལག་ཁྱེར་ཟེར་ན། ག་ད་ཟེར་ན་ཨ་རོ། ངས་ཅིག་གོ་ད་ར་ཁྱོད་ ཁྱོད་སྡེ་དཔོན་གི་ཟེར་གི་ར། ཁྱོད་སྔོན་གི་དང་བོ་གི་ཐོབ་ཐང་ལག་ཁྱེར་ར་མེད་གི་ཟེར་ཀ། ཡོད་ནི་མ་རེད། གཅིག་ར་ཡོད་ནི་མ་རེད། འདི་གི་ལག་སྟོང་རེད། ཨོ། ད་དེ་ཡིན་དུས་ཁྱོད་ད་ཐེངས་འདི་ད་ཁྱོད་ཡིན་ན་མིན་ན་ལས་དགོས་ནི་རེད་གོ། མ་ལས་ན་མི་ཆོག་ནི་རེད། དེ་ཆོག་ནི། ཐོབ་ཐང་ལག་ཁྱེར་ཡོད་དང་ད་ཁྱོད་དཔེ་འཇོག་རྒྱུ་ན་ཁྱོད་གྲོང་ཆེན་ཟིག་ག་སོང་ན་ར་དེ་བ་གི་ཁྱོད་སུ་ཡིན་ན་ཤེས་ནི་རེད་ཡ། ཁྱོད་གང་གི་མྱི་ཡིན་ན་ཤེས་ནི་རེད། དེ་མིན་ནས་ཁྱོད་ཚོ་སུ་རེད་ཟེར་གྱི། ངས་ད་རང་གིས་རང་གི་ཆི་ཟིག་ཡིན་ནི་ཤེས་སོང་ན་དེ་ཆོག་ག། གཞན་པ་གི་ཟིག་ཤེས་དོན་ཨེ་ཡོད་གི། ཨ་རོ། དེ་ཟེར་ན་ཁྱོད་མྱིང་ང་ཆི་ཟེར་ནི་རེད། ར་ལ། མ་རེད་ཡ། ངས་ཁྱོད་མྱིང་ངོ་མ་བོ་འདྲི་གོ་ནི་ཡ། མྱིང་ངོ་མ་བོ་ད། ཨོ། ཐར་ལོ། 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 དེ་ན་ཐར་ལོ། ངས་ཅིག་བཤད། ཁྱོད་རྫོང་ཐོག་ག་སོང་ཡོད་ཀ། བདེ་སྐྱིད་པར་ལེན་ཁང་ཟེར་དེ་མོ་ཟིག་ཡོད། དེའི་ནང་གི་སྦྱིན་བདག་མྱིང་ང་བདེ་སྐྱིད་ཟེར་ར། དེ་ངི་ཆོ་ཟིག་གཏན་འཁེལ་ཡི་ཐོབ་ཐང་ལག་ཁྱེར་གི་པར་ལེན་ས་ཡིན་ནི་རེད་ཡ། ཁྱོད་སོང་ང་སོ་ཀྲང་གི་ཁོ་མངགས་གི་ཡོང་ངེ་ཐོབ་ཐང་ལག་ཁྱེར་གི་པར་ལེན་གི་ཡོང་ནི་རེད་ཟེར་ན་ད་ཁིར་གིས་ཁྱོད་ལང་འཇོག་ནི་རེད། ཐར་ལོ། ཐར་ལོ། ཡུལ་ཟིག་ག་ཅང་གི་འདི་གི་འབོད་མ་མྱོང་། རང་གི་མྱིང་ངོ་མ་བོ་རང་གི་མིན་ནི་ཟིག་རིག། སོ་ཀྲང་ཟིག་ཡིན། ཁྱེད་ང་ཐར་ལོ་ཟིག་གཅིག་བོས་བཏང་ན་ང་རང་དགོད་རྒྱུ་བཟོ་ཡོང་ནི་ཟིག་རེད། དེ་སུ་དགོད་རྒྱུ། ཨ་རོ། དེ་ཟེར་ན་ངས་ཁྱོད་བ་གི་ཁ་བརྡ་ནང་ཤོར་སོང་། ད་རེམ་མ་སོང་ཡ། ཡ། ད་དྲང་མོ་ཟེར་དེ་ཨ་མ་ཕ། ངོ་འཛུམ་ལངས་ཤིག། གཅིག་གཉིས་གསུམ། ཨོ། ད་ཐེངས་ད་ཞིག་ཡོད་གི་ཡ། ཡ། རྒྱབ་ལྗོངས་ཅིག་བརྗེས་ཐོངས། རྒྱབ་ལྗོངས་མ་བརྗེ་རྒྱུ། རྒྱབ་ལྗོངས་པེ་ཅིན་ཐེན་ཨན་མིན་བརྗེས་ཐོངས་པ། ཡ། ག་ས་ཙི་ཙི་ཤོག། པེ་ཅིན་ཐེན་ཨན་མིན་ཅི་མི། ད་ལྟ་ཧྲ་རྒྱུ་རེད་གོ། ཨོ། ངན་འདི་འདི་ན་ཞིག་ཧྲ་གི། ཨོ། ད་ཁྱེད་དེ་ཧྲ་ན་ཧྲ་ནི་རེད། ད་ཁྱེད་མ་ཚུགས་ལོ་ལོ་གི། ཨོ་རེད། ཡ། སི་ར་དེ། ངོ་འཛུམ་ལངས་ཤིག། ཨོ་རེད། གཅིག་གཉིས་གསུམ། ཨོ། ད་ཐེངས་ད་ཡག་གི་ཡ། ཡ། ཡང་རྒྱབ་ལྗོངས་བརྗེས་ཐོངས། ཡ། རེད་གོ་ཨ་རེད། ཨ་རེ། ངའི་གྲོང་ཁྱེར་ཁྱིམ་ཟིག། ཨོ། འདི་དག་ཞིག་ཧྲ་རྒྱུ་རེད་ཡ། ཡ། ག་ཅི་ཉ་མ་ཕོ་ངའི་འདི་ནས་ཅིག་ད། ག་དེ་ར་ཙི་ཙི་ད་འདི་མེད་གི། ཁྱེད་གཉིས་ལ་དུ་ཤི་གྲོང་ཟ་རྒྱུ་ཞོག་ཀྱང་ད་ཞིག་ཧྲ་རྒྱུ་རེད་ཡ། ཨོ། ད་ངེད་གཉིས་ཤི་གྲོང་བཟུང་མེད་ཡ། ཨོ། དེ་སྐྱོན་མེད་གི། ངི་ཆོ་ན་ཤི་གྲོང་། ཁྱེད་གཉིས་ཤི་གྲོང་ཟ་ནི་ཡེ་བཤད་དང་། ཡ། ཁོ་གཉིས་ཟུར་ཟུར་ཁོང་ག། ཨོ་ཡ། འདི་བདེ་སྐྱིད་པར་ལེན་ཁང་རེད། ཨོ་རེད་ཡ། རྡོ་རྗེ་སོ་ཀྲང་ང་འདི་པར་ལེན་གི་སོང་ཟིག་ད་ང་ཡོང་ནས། ཨོ་ངས་ཤེས་སོང་། ཁྱོད་དེ་ཚོ་བ་ཙི་གེ་ཟིག་གི་གོ། ཡ། ཉན་མ། ཟེར་ར་དེ། སོ་སོ་ཤི། ཁྱེད་ཚོའི་ཚབ་སོ་སོ་ཤི། ཤི་གྲོང་གི་ནང་བ་གི་ཅིག་དེ་མོ་ཟིག་མིན་ནོ། ད་ནི་མོ་ཟིག་རེད། མེ། ཁྱེད་ལུ་གུ་ཟིག་ཁུར་ད་ནི། ཨོ་ལེ། ལུ་གུ་འདི་ཨ་མ་ཟླ་གཅིག་གི་སྔོན་ན་སྤྱང་ཀིས་བསད་བཏང་ནི་རེད། མ་མོ་གཞན་པ་གིས་བདག་ཡེ་ཁ་མི་ཉན་གི། ད་ངས་ཁུར་གེ་བདག་ཡེ་ད། ཨོ་ཁྱོད་སེམས་བཟང་ཟིག་ལ། ངས་ཁྱོད་ལུ་གུ་དེ་བཟུང་འདྲ་བཟུང་ན་ཆོག་རེད། ལས་ཆོག་ལས་ཆོག། ལུ་གུ་ཟིག་སྙིང་རྗེ་ཟིག་རེད་ཡ། ལུ་གུ་འདིའི་ཨ་མ་ཟླ་གཅིག་གི་སྔོན་ན་སྤྱང་ཀིས་བསད་བཏང་ནི་རེད། ད་བར་ད་ཁིར་གེ་ཁ་བརྡ་ཡིན་ནི་རེད། ཁྱེད་གཉིས་ཀ་གཉེན་སྒྲིག་ཡེད་གོ་ནི་ཟིག་གི་འདི་བང་ངས་དཔའ་བླངས་ན་རྟེན་འབྲེལ་ལ་ཧྲ་རེད། སྐྱོན་མེད་གི། སྔོན་ཆད་ངེད་གཉིས་ལ་ལུག་རྫི་ཟིག་ཡིན། ད་སྐྱོན་མེད། སྐྱོན་མེད། ནི་ཁུ་ཟིག་མ་ལེན་ན་ད་ལྟ་ཤེས་གི་ཅིག་མི་འདུག་གོ། ཡ། ཨོ། ད་ལྟ་ད་ཁྱེད་དེ་ན་ཞིག་ཧྲ་གི་ཡ། ཡ། ད་ཁྱོད་ཨ་རོ་ལ་སོང་། ཨོ་ཡ། ཨོ། ཟེར་ར་དེ། ད་རང་ཙི་ཙི་ཐོ་ཐོ་ཞིག། ཨོ་རེད། རེད་གི། ད་ཞིག་ངོ་འཛུམ་མདངས་ལངས་ཞིག་གོ། ཞིག་གི་དགོད། ཡ། གཅིག་གཉིས་གསུམ། ཨོ། ད་ཐེངས་ད་ཞིག་ཡག་གི་ཡ། ཞིག་ཧྲ། ཞིག་མཉམ་ཐོན་ཡོང་གི། འདི་ད་ཞིག་ངས་ཞིག་དྲ་མ་ནང་འཇོག་གི། ཡ། ད་ལེན་ཚར་སོང་། ཨོ། འདི་མོ་མགྱོགས་མོ་ལེན་ཚར་སོང་ནི་རེད། ཨོ། ལེན་ཚར་སོང་། ནང་ཁ་ན་ཡི་ད་འདྲ་པར་གི་ཟ་གོ། ཨོ་ཡ། ལུ་གུ་འདི་བཀའ་དྲིན་ཆེ། ཡ། ད་ཁྱེད་སོང་ལ་གྱིས་དང་། ཨོ་ཡ། ཨ་མ། ད་འདྲ་ཡིན་གྱི་སུ་གོ། ད་རང་ཁུག་མ་ཁུར་ཏེ་ཁུག་མ་དེ་ལོངས་དང་། ཡ། ཁྱོད་ཤ་ད་ར། ཁྱེད་ད་རུང་ར་ལུག་བཞག་སོང་ནི། ད་ཆུང་རིས་ཟིག་གི་བཞག་ནི། ན་ཟེར་ར་དེ། ག་དྲི་ར་འདི་གི་འདྲ་རུང་ད་ལ་མ་འཇོག་གི་མ་རུ་ཐོག་ཐོག་ལ་ཁྱེད་ཚོ། ད་ཆི་ཟིག་ག་མི་འཇོག་ནི་རེད། ལས་མངགས་གཏོང་ཁང་ཁྱོད་ཕྱིར་ལས་ན་ཞི་མོ་ཡིན་ན་ཤེས་ཀྱི་མ་རེད། ང་ད་སོ་མ་མངགས་གཏོང་ཁང་གི་ནང་ནས་ཡོང་ནི་ཡ། རྡོ་རྗེ་སོ་བྲང་གི་ཅང་མི་ཟེར་གི། ཡ་ཡ། ཆོག་ཆོག། དེ་ཡང་འདི་ཁྱོད་འདྲ་དེ། གོང་དྲང་ཞིག་ཟེར་ར་དེ། ག་དྲི་ར། ཁྱོད་ཅག་དེ་ཅི་བཏང་ན་ཧྲ་གོ། ཁྱོད་ཅག་སོང་རྒྱུ་མོ་ཡིན་ད་གི། འདི་གི་འདྲ་བཏང་ན་མ་ཡག་གི། ད་ཁྱོད་བཟོ་ཨེ་དགོ་གི། ཨ་རོ་ཐོ་ཐོ་ནོ་ཅི་མི་ཚེ་གང་གོ་ཆོད་གོ་ནི་གོ། རང་གི་དེ་སྟེང་གི་འདྲ་ཡིན་ན་ལས་ཧྲ། ད་ང་ཆོག་ནི་རེད། ཁྱོད་དེ་པར་ལེན་ཁང་གི་ཧར་ཀ་ན་སོང་ར་གྲྭ་བཞུགས་ཁང་ཟིག། ཁྱོད་དེ་ན་སོང་ཇ་ཅིག་ཁྱེར་དང་། ཡ། ཡ། ཇ་ཞིག་དགོངས་ནི། བདེ་སྐྱིད་པར་ལེན་ཁང་གི་སྦྱིན་བདག་མོས་ང་འདི་སོང་ཇ་ཁྱེར་གཏོང་ཤོག་ཟེར་གི། ཁྱེད་ཀྱིས་ཅི། སྐམ་ཇ་ཅི། ཁྱེད་ཀྱིས་ན་སྒོར་མོ་5། སྐམ་ཇ་ན་སྒོར་མོ་10། སྐམ་ཇ་ཟེར་ན། སྐམ་ཇ་ཟེར་ན་ཆུ་མ་སྦྱར་ཅིག་ནི་རེད། ཆུ་མ་སྦྱར་ར་ཅི་ས་འཇོག་ནི་རེད། གང་ལྟར་སོ་མོ་ཟིག་ཡིན་ནི་རེད། ཁྱེད་ཀྱིས་ར་ད་ཤེས་ནི་རེད། ཡ། ད་དེ་ན་སྐམ་ཇ་དེ་དགོས། ཡ། དེ་ནི་སོང་དང་། ཁྱོད་ལུ་གུ་ཟིག་ཁུར་དེ་ཅི་ཟེར་གོ་ནི། ཨོ། ངས་ད་ར་འཇོག་ད། ལུ་གུ་འདིའི་ཨ་མ་མདང་ཕྱི་སྤྱང་ཀིས་བསད་བཏང་བས། མ་མོ་གཞན་པ་གིས་བདག་གི་ཁ་མ་ཉན་ན། ད་ངས་ཁུར་གེ་བདག་ཁྱོད་སེམས་བཟང་ཟིག་རེད་ལ། ལུ་གུ་དེ་ངའི་ཧྲ་པ་ཐོག་རྫང་མི་གཏོང་པ། ཨོ། ང་དགོང་མོ་ད་རུང་འདི་ནས་ཉལ་དགོས་ནི་རེད། ཡ་ཡ། ན་ངས་ཐང་ཆོག་ཁུར་གེ་ལྟོགས་བཏང་ནི་མ་རེད། ལྟོགས་གི་ད་མེད། ངས་ད་སོ་མ་ནི་ཁུར་ལེན་ནི་ཡིན། ཁྱོད་ད་རུང་ར་ལོ་བཟོ་ནོ། ཆུང་རིས་ཟིག་གི་བཞག་ནི་རེད། ཁྱེད་ཅ་ནི་འདི་བླངས་བཏང་ན་ཆོག་འདི་མ་བླངས་ན་ཅི་བསམ་འཇུག་ལོངས་བ་ཐོངས། ཅི་བསམ་འཇུག་ན་རང་གིས་ལོངས་བ་ཐོངས་ར་ཆོག། ཁྱེད་སྐྲ་རིང་སོང་ཟིག་ཡ། འདི་ཁྱེད་ཀྱི་ཁུར་ཟིག་གི་ནང་གི་མ་རེད། ངས་མྱེ་རྒྱག་གི་བཏང་གོ། ཡ། ཡིན་ན་རང་གིས་མྱེ་རྒྱག་ཐོངས། སྐམ་ཆུ་ཡིན་ན་སུ་གི། སྐམ་ཆུ་ཡིན་ན་ངོ་མ་མི་གཅིག་ནི་ཟིག་རེད་ལེ། ཁྱེད་མགོ་མ་བཅུས་ཟླ་བ་ཆ་ཚང་འགོར་སོང་ཟིག་པ། ང་རང་མགོ་ལུག་རྫི་ཟིག་ག་མགོ་ཁྱེར་གཅིག་གི་ཆུ་དང་པོ་མང་ཟིག་གང་ན་ཡོད། ཨེ་རེད། ང་ཆུ་ལེན་གི་སོང་ན་ལམ་ཁུར་བོ་ནས་ར་དུས་ཚོད་གཅིག་འགོར་འཇུག། དེ་ན་ཁྱོད་ལུག་དུ་ཡོད། ང་ད་བར་ལུག་375ཡོད། ཕོ་ལུག་133ཡོད་གི། མ་མོ་168ཡོད་གི། ལུ་གུ་74ཡོད། ད་མ་མོ་168གོ། དོ་ཚིགས་རྩེབ་རྒྱུ་ཡོད་ནི་ཟིག་གི་124ཡོད་གི། རྩེབ་རྒྱུ་མེད་ནི་སྐམ་པ་44ཡོད་གི། ཁྱོད་ཡིན་ཟིན་ཧྲ་གི་རེད། ལུག་རྫི་ག་ཟིག་ཉན་དགོས་ན་ལུག་གི་རྒྱུ་མཚན་ཤེས་དགོས་ནི་རེད། ཁྱོད་ལུག་དེ་མོ་མང་ཟིག་སྒོར་མོ་ཆི་མོ་ཟིག་ཉོ་རྒྱུ་རེད། ད་ནངས་ང་ཡོང་ཁ་ཤ་བཟན་གཉིས་བཙོངས་དང་སྒོར་མོ1200རེད། ད་བར་མ་མོ་ཟིག་ག་སྒོར་མོ་400རེད། མ་མོ་རྩེབ་རྒྱུ་ཡོད་ནི་ཟིག་ཡིན་ན་སྒོར་མོ་500སྟེར་གི། ལུ་གུ་ཟིག་ག་སྒོར་མོ་200རེད། ད་འདི་གི་རྩིས་བརྒྱབ་སོང་ན་ངའི་ལུག་ཚང་མ་བཙོང་འཇོག་རྒྱུ་ན་ཕལ་ཆེར་གར་གོ་སྒོར་མོ་1167000ཟིག་ཡོད་རྒྱུ་རེད། ལ་ལ་ལ། མང་གི་རེད། མང་ཆེ་ཟིག་ཡོད་ནི་མ་རེད། ད་ཚང་མ་ངའི་ཡིན་ནི་མ་རེད། ང་དེའི་ནང་ན་ལུག་བརྒྱ་ཤོག་ཟིག་མིན་ནི་མེད། དེ་ཡིན་ན་ར་མང་གི་ཡ། སྐམ་ཆུ་ཡིན་ན་གསོ་ཟེ། གསོ་གི་གོ། གསོ་ནོ་མི་ཉན་གི། ད་ཆོག་པ། ད་ཆོག་གི་གོ། ཡ། ས་འཇུག། སྐམ་ཆུ་ཡེ་གོ་ནི་མིན་ནི། ད་ཡང་ཆུ་རྒྱག་བཏང་ད་ནོ། སྐམ་ཆུ་ཡིན་ན་ར་ཅི་ཚ་ནུ་གི་གཞུག་ནས་ཆུར་ཤ་ཟིག་ཆག་གོ་ནི་རེད། ཨོ། ཨེ་ཧྲ་གི། སྲེག་རྒྱུ་ཙིག་ཟིག་སྲེག་གི་ར། ཙིག་ཟིག་སྲེག་གི་པ། སྲེག་རྒྱུ་སྲེག་གི་ར་ད་དྲག་གི་པ། ཡ། སྐལ་བཟང་། ཁྱོའི་མྱིང་ཆི་ཟེར། ངའི་མྱིང་ར་ལ་ཟེར། ཁྱོད་ཚོ་མཚང་མྱིང་རེད་པ། ངས་ཁྱོའི་མྱིང་ངོ་མ་བོ་འདྲི་གི་རེད། ངའི་མྱིང་ངོ་མ་ཐར་ལོ། ཁྱོའི་མྱིང་དེ་ཡག་གི་རེད། སུས་ཁྱོད་བཏགས་ནི། མི་ཤེས་གོ། རང་གི་མྱིང་སུ་གིས་བཏགས་ནོ་ར་མི་ཤེས་ནི་རེད། ཁྱོས་ངའི་ངོ་དེ་གི་འཇུ་རེ་དེ་ཆི་ཟིག་གི། ང་གཏམ་ཟེར་ག། ད་ང་ནང་ང་ཡོང་གོ་དུས། ངས་ཁྱོད་ཞི་ལི་ཟིག་རེད་འདོད་ལ། ཁྱོད་རྣ་ལོང་ར་སྐེ་རྒྱན་མིན་གྱི་ན། ངས་ངོ་མ་ཁྱོད་ཞི་ལི་ཟིག་འདོད་ལ། ད་བར་གྲོང་ཁྱེར་ནས་ཚང་མ་གིས་སྐྲ་ཐུང་ཐུང་གཅོད་གོ་ནི་རེད་ཡ། འདི་ཞིག་གི་དར་རེ་བཏང་ནི། བོད་གི་བུ་མོ་ཟིག་ཡིན་ན་ད་སྐྲ་ཐུང་ཐུང་བཞག་ན་ད་མི་ཡག་གི་གོ། ངས་ད་བོད་གི་བུ་མོ་སྐྲ་ཐུང་ཐུང་བཞག་ནི་ཟིག་རིག་ནོ་ད་ཁྱོད་ཡིན་རྒྱུ་རེད་གོ། ངས་སྐྲ་འདི་མོ་ཐུང་ཐུང་ཟིག་འཇོག་དོན། ཁྱོད་འདྲ་འདྲ་གསར་རུ་སྐྲ་རིང་བ་ཅན་ཟིག་ཨེ་ཡོང་བ་ཟིག་ནས་ཡིན། ཁྱོད་འདི་གི་བདག་ཟིག་བཏང་ན་གསར་རུ་རྩ་ཟིག་གི་གོ། སྒོར་མོ་འདི། སྒོར་མོ་50་ཅན་ཟིག་ངས་རྫོགས་མི་ཐུབ་གི། ད་རྫོགས་མི་དགོས། ཁྱེར་གེ་བྱིན་ནི། ཨེ། ཁྱོད་ཁ་པར་དགོས་ནི། ཨ་རོ། ཁྱོད་ཞྭ་མོ་དགོས་ནི། ཨོ། ཁྱོད་ལགས་ཤིག། ཁྱེད་གཉིས་ཀ་པར་ལེན་དགོས་ནི། ཨོ་ལེ། ཨོ། ངས་སྐྲ་བཅོས་བཏང་ར་ད་ལེན་རྒྱུ་ན། ཁྱོས་ཙི་གེ་ཟིག་སྒུག་གོ། ཙི་གེ་ཟིག་སྒུག་ད་ཡིན་ཆོག། ཡ། ན་ངས་ཕྱི་སོ་ནས་སྒུག་འདུག་གོ། ཨོ་ཡ། གར་དང་ཨ། ཝེ་ཤོག་ཁྱོད་ནང་ཤོག་ར། འདི་ཐོབ་ཐང་ལག་ཁྱེར་གི་འདྲ་ལེན་གོང་ནས་ཟིག་ར། ད་ངོ་མ་ཡིན་ན། རེད་རེད། ཁིར་གི་ཐོབ་ཐང་ལག་ཁྱེར་གི་འདྲ་ལེན་གོང་ནས། རྡོ་རྗེ་སོ་ཀྲུང་ངོ་སྤྲོད་ཡོང་། ངས་ཁིར་གི་ད་སོང་ཧར་ཀ་ནས་སྐྱ་ཆིབས་ཅིག་འགྱོ་བཞིན་ཡིན་ར། གར་ཁྱོད་ཤ་ལུག་ཅིག་ད། འོ་ད་འདྲ་བླངས་ན་ཆོག་གོ། ད་སོ་མ་འདི་ལུ་གུ་བཟུང་སྒོ་ནང་འཁོར་བསྡད་གི་ར། ཐོབ་ཐང་ལག་ཁྱེར་ར་མེད་གི། ངས་འདི་རྐུ་མ་ཟིག་འདོད་ལ། འོ་མ་རེད་མ་རེད། ཁྱོད་དོན་དག་ངན་པ་ར་ད་ཅང་མ་དྲན་ན་ཚུད་དགོས་དོན་མེད་གི་མོ། ང་འཚབ་གི་མེད། ཡ་དེ་ན་དེ་གོ། ཡ་ད་ཁྱོད་ཧར་ག་ནས་སོང་ཙོག་རིང་ཁྱོད་འདྲ་ལེན། ཨོ་ཡ། ཡ་བེར་ཚུགས་ཨ། དེ་ཐོ་ཐོ་ཤི། ཡ་ཁྱོད་ཤ་ཐི་ལོང་ཨ། འོ་ཁྱོད་ཁུག་མ་ལྟར་ལོང་། འོ་ཁྱོད་རྒྱ་ལ་ལྟར་གཏོང་ཐུབ་གོ། མཛུབ་ཟིག་བླང་རྒྱུ་ན། འོ་མཛུབ་བླང་མི་དགོས། ང་ཚོས་ནོར་བ་དེ་ག་ཆོག་འོ་ཁྱོད་ཕྱག་འདི་དེ་ལེན་དགོས་གོ། ད་གཟོད་ལེན་དགོས་ག། ཐོབ་ཐང་ལག་ཁྱེར་གི་འདྲ་ལེན་དགོས་རེད། ན་ལོང་སྐྱེ་རྒྱུན་ཕྱག་འདི་ཅན་པོ་ཅི་ཡང་དགོས་ཆོག་མ་རེད། ཡ། ཡ་ད་ཉན་པར་ཆོག་གོ། འོ་ད་ཁྱེད་ད་གི་དྲང་མོ་བྱོས། ཙི་ར་ཏི། ར་བར་ཏག་ཏག་མ་ཐུབ། ལོ་སྐྱ་ཏོག་ཟིག་ད་ཡང་ཁོང་ཡར་ར་ཅི། ཆོག་པ་ཡོད་ས་ཡར་ར་ཅི་ཆོག། ཁ་སང་གི་མོ། ཨ། ཆོག་པ། གཅིག་གཉིས་གསུམ། ཡ་ད་འདྲ་ལེན་ཚར་སོང་། འདི་མོ་མགྱོགས་མོ་ཚར་སོང་ན་ར། འོ་ལེ་ད་ཚར་སོང་། ད་ཚར་ཁོ་དགོངས་པ། ཨ་ཕ་རེད་ཙོ། ཨ་རོ་ཐར་ལོ། ཁྱོས་ཆི་ཟིག་གོ་ནི། ཅང་ཡེད་གི་མེད། ང་རང་འདི་ན་ལངས་ད། ཆི་ཟིག་ཟིག་ག། འདྲ་བླངས་དང་ནི། འདྲ་བླངས་དང་། དུས་ཚོད་ཕྱེད་ཀ་ཟིག་གི་ད་ལེན་གི་ཤོག་ཟེར། ཁྱེད་ང་ཐར་ལོ་ཟིག་ཡིན་ན་ང་ངོ་མ་དགོད་རྒྱུ་ཟིག་ཡོང་ནི་ཟིག་རེད། ཆི་ཟིག་ང་བྱུང་ཅིག་གི་ཐར་ལོ་ཟིག་བོས་ནི་དེ་ར་མེད། ཁྱེད་མྱིང་ངོ་མ་བོ་ཡག་གི་མོ། མྱིང་ར་ལོ་ཟེར་ན་མི་ཡག་གི། ངས་ཁྱོད་ད་སོ་མ་ག་ནས་ཚུར་ར་བལྟས་དེ་ལ་ར། ཁྱོད་ངོ་མ་གསར་རྩ་བཟོ་གི་གོ། ང་ད་རག་གི་ཅིག་གི་གསར་རྩ་ཡ་ཟིག་ཁུ་ཟིག་ད་བཤད་མ་མྱོང་། ངས་ཁྱོད་ངོ་མ་ཟེར་ནི་ཡ། ངས་ཁྱོད་བཤད་དོན་ཅི་ཟིག་ཀྱང་། དགོང་མོ་ཨ་ཉ་ཁ་ལ་ཨོ་ཁེ་ན་འགྱོ་རེ། ཁ་ལ་ཨོ་ཁེ་ཟེར་ན་ཆི་ཟིག་ཡིན། གླུ་དབྱངས་ལེན་ས་ཟིག་རེད། ཤུགས་ཅན་རེད། གླུ་ཆི་ཟིག་ལེན་ན་ལེན་ན་བླངས་ན་ཆོག་ནི་རེད། ངས་གླུ་དབྱངས་ལེན་མི་ཤེས། ལེན་མི་ཤེས་ནོ་ད་དེ་ན་འགྱོ་གི་ནི་རེད། སོང་ཞིག་སྦྱངས་བཏང་ན་དེར། ངས་ངོ་མ་གླུ་དབྱངས་ལེན་མི་ཤེས། འགྱོ་རང་ཁྱོད་ཚོ་ཡ། ལ་ལ་ལ། ད་བཙོག་འདྲེ་དེ་གོ་ལངས་ཡོད་གི། 身份证ལ་ཀ་གི་དཔའ་ཡི་གི་འདི་མོ་རེད་ཡ། ཞིབ་སྤྲོ་མ་རེད་མོ། འོ་ལ་ཡི་ཁྱི་ད་ཤེས་རྩ་མོ་རྩ་མོ་ཟིག་ལངས་བཏང་ད་རེད། ད་འདི་མོ་ཟིག་ད་ཡིན་རྒྱུ་རེད་མོ། ཁྱོད་དེ་ད་ད་ཐག་ཆོད་ཡི་གི་འདི་མོ་རེད་མོ། ཅི་སྟེ། དེ་ཆི་ར་ཡག་གི། ཅི་རེད། ང་ད་ལྟ་སུ་ཟིག་མེད་གི། འདི་ཏོ་སོ་ཀྲང་ཤན་དང་གོ། འདི་ན་ཁྱོད 身份证གི་དཔའ་ཡོད། ཨོ་ཡ། 往后看。ངས་བླངས་ནོ་ཡག་གི། ཡག་གི། ཞེ་གི་ཡག་གི། ངས་ལེན་ནོ་ལེན་འདི་ནང་དུ་འཇའ་གོ་ད། ཕལ་ཆེར་འཇའ་གོ་ཁ་ཟེར། ཁྱོད་ར་ལ་འདི་ད་ཉན་འཇུག་གི། ཁྱོས་དོ་འཐེན་གོ་ནི། འདི་ཞི་མོ་ཁྱོས་འཐེན་རྒྱུ་དོ་རེད། གནོད་པ་གི་ཅང་མ་རེད། གནོད་པ་མེད་ན་ར་ཞི་མོ་ཟིག་ད་དོ་འཐེན་ན་མི་ཧྲ་གི། ངས་ད་བོད་གི་བུ་མོ་ཟིག་གིས་དོ་འཐེན་གོ་ནོ་ད་ཐེངས་ཁེར་མོ་མིན་ནི་རིག་མ། ད་བར་ད་བོད་གི་ཞི་མོ་མང་ཟིག་གིས་དོ་འཐེན་གོ་གི། ཁྱོས་ཅང་ཤེས་གི་མེད་གི། མི་ཧྲ་གི། ཁྱོས་ཅིག་འཐེན་རྒྱུ། ཡིན་མི་ཐུབ། ཁྱོས་ཆང་དོ་མི་འཐེན་ནི། ཆང་འཐེན་ན། ང་། ང་དོ་འཐེན། ཨོ། ད་ངས་ཤེས་སོང་། ཁྱོས་སྒོར་མོ་དྲན་ཆང་ཡོད་གོ་ནི། དེ་ཟོ་མིན་གོ། བོད་གི་བུ་མོ་ཟིག་ག་མཚོན་ན་ད་དོ་འཐེན་ན་ད་ངོ་མ་མི་ཧྲ་གི་གོ། ཡ་ཡ། ད་ངས་མ་འཐེན་ན་དེ་རེད་མོ། ཁྱོས་ང་ལྟ་སོ་བལྟས་ན་ངས་མྱི་ཟིག་བསད་བཏང་ལེ་འདུག་ག། ཨོ། ངའི་ལག་གི་སྐྲ་བཞར་ཁང་གི་ནང་བཞག་བཏང་ན་རེད་དྲ། སྐྱོན་ཨེ་ཡོད་ལ། སྐྱོན་ཡོད་ནི་མ་རེད། སེམས་ཚེགས་དགོས་ནི་མ་རེད། ཡ། ད་ཁྱོའི་རེད། ཁྱོས་གླུ་ཟིག་ལོངས་ར། ངས་ལེན་མི་ཤེས། ངས་ནམ་འཇུག། ངོ་མ་ཟིག། དེ་ན་ཁྱོས་ལ་ཡེ་ལེན་ཤེས། ལ་ཡེ་ཟིག་ལོངས་རེ། ལ་ཡེ་ར་ལེན་མི་ཤེས། དེ་ལུག་རྫི་ཚང་མ་གིས་ལ་ཡེ་ལེན་ཤེས་གོ། ངས་ངོ་མ་ལ་ཡེ་ལེན་མི་ཤེས། ངས་ནམ་འཇུག། ཁེར་མ་ཟིག་ད་ཤེས་ར། དེ་ན་ཁྱོས་ལེན་ཤེས་ནི་ཁེར་མ་དེ་ཁྱོས་ལོངས་ར། ང་སྐད་མེད་ལ། ཨ་ཡ། ད་ཁྱོས་རྫ་རྫུན་མ་ཡེ་ལོངས་ཡ། འདི་མོ་འདིའི་ནང་ནས་ལེན་རྒྱུ་ཟོ་ཆི་ག་འཚམ་ནི་ཟིག་རེད། ཨ་ཡ། རྩྭ་ཐང་ཡིན་གྱི་ན་ད། སྒོ་རྩིས་གོང་ན་ད་སྐྱིད་པོ་ཡིན་འདུག་གོ་ནི་རེད། ད་ལོངས་ཡ། ཡ། ཁུར་ཟིག་ལོངས། ཡ། ལེན་ན་ལེན། འདི། ད་མི་དགོས། འདི་ཁུར་ལོངས་ར་ད་ཉན་ནི་རེད། ངས་དེའི་ནང་ལེན་མི་ཤེས། འདི་ནང་ལོངས་ར་ད་ཡག་ནི་རེད། འདི་ནང་རྩིས་གོང་ན་འདི་ཁ་གི་ལེན་དགོས་ནི་རེད། དེའི་ནང་ད་ངས་ལེན་མི་ཤེས། ཡ། འདི་ནང་ལོངས་ར་ད་ཡག་ནི་རེད། འདི་གི་བཟུང་། འདི་ནས་བཟུང་ཡ། འདི་ནས་བཟུང་། ཨོ་ཡ། ཡ། འདི་གི་རྡོ་ལ་དང་ད་ལོངས་ར་ད་ཡིན་ནི་རེད། ཨོ་ཡ། ལོངས་ན་ཆ་གོ་མི་འཐེན་ན་ལོངས་ཡ། ངས་ལེན་མི་ཤེས་ཟེར་ན་ཁྱོད་ཁ་མེད་གི། ད་རུང་ཚན་པ་གཅིག་ཡོད་གི་པ། ལོངས་ཡ། ད་ངས་འདི་ནང་ད་མི་ལེན། ཡ། ཁྱོད་ཧ་ར་འཁོར་དེ་ཆི་ཟིག་གི། ཚ་ར་འཁོར་ལོངས་ཡ། ང་བལྟས་ལོངས། ཁྱོད་དོ་དང་གཅིག་ཏུ་རེད། ཁྱོས་ངོ་གདོང་འདམ་འཐེན་ཟིན་ནམ་ནི། མིན་གོ། ངོ་གདོང་དྲི་མ་མི་ཧྲ་ནོ་རྐྱེན་གིས་ད་ཁྱོད་ཐུག་ན་མི་ཧྲ་གི་འདུག་ནི། ཅི་མི་ཡ་ར་གི་ཐུག། ད་ངས་མི་འཐེན། ཡ། དེ་ན་ངས་འདི་ཚུར་ལྟ་ཟིག། འདི་དྲི་མ་ཟིག་ཡ་མཚན་སོང་གི། མི་གཅིག་ནི་ཟིག་ར་ཁ་ནང་ཟོ་རེ་ལི་དེ་འཇོག་ཟིག། ད་ངས་མི་ཐུབ། འདི་ང་མི་ཐུབ་གི། ང་འདི་ནས་མི་བདེ་གི། ངས་གཅིག་གམ་ཅག་འདུག་གོ། གོང་དེ་དེ་ཐོན་འཇོག་ཉན་ནི་མ་རེད། ཐ་མ་ནི། ཁྱེད་ད་སོ་མ་གི་ལ་ཡིད་དུ་ཞིམ་གི་གཞན་པ་བླངས་མྱོང་། མ་ནི། བྱུང་མ་ནི། ཁྱོད་ཚ་དགོས་ནི་མ་རེད། ང་ཁྱོད་ཡིད་ཆེས་ཡོད་གི། ངས་ངོ་མ་ཟེར་གོ་ནི། ངས་བྱུང་ཞི་མོ་ཟིག་ལ་ཡིད་བླངས་མ་ནི། ཁྱེད་ད་རུང་ལ་ཡིད་ཆ་ཟིག་ལེན་ཤེས་ཀྱི་ད་ཧྲ་གི་མོ། ཁྱོད་ལ་ཡིད་དེ་མོ་ཟིག་དགའ་ན་དྲག་གི། ང་ཕྱིར་ར་འགྱོ། ད་རུང་ཆ་གཅིག་སློབ་བ་དང་། གཞུག་ཟིག་ནས་གཉིས་ཀ་ཐུག་ན་ཡང་ངས་ཁྱོད་ལེན་ཡ། ཁྱེད་ལ་ཡིད་ལེན་ཨེ་ཤེས། ངས་ལ་ཡིད་ཟིག་ཆ་ཟིག་ཏུ་ལེན་ཤེས། ཆུང་འདྲིས་ལུག་རྫི་སོང་རོགས་ཟིག། དེ་ན་ཁྱེད་ཁུར་ཟིག་ལོངས་རེ། ད་ཅི་སོང་ཟིག། ཡིད་ལ་མི་ཤར་གི། ད་མ་ཡིན། ཁུར་ཟིག་ལོངས། ངས་ཡིད་ལ་མི་ཤར་གི། ཅི་སོང་ཟིག། དེ་ན་ཡང་ངས་ཁྱོད་ལ་ཡང་ཟིག་ལེན་གོ། ཆོག་གི། ཨེ། ཧྥུའུ་ཡན། ཧྥུའུ་ཡན། ཨོ། 做厨大师 ཡོད་གི། ཨོ། ཡོད་གི་ཡ། དེ་ཐོག་ཅིག་ཞོག་དང་། ཨོ། ཡ་ཡ། རྫ་རི་བསྐོར་ནས་འགྲོ་འགྲོ། མི་ཡུལ་ས་ཆ་འདི་འགྲོ་ཡ། རྫ་རི་བསྐོར་ནས་འགྲོ་འགྲོ། མི་ཡུལ་ས་ཆ། འདུག་ཨ། རྫ་རི་བསྐོར་ནས་འགྲོ་འགྲོ། མི་ཡུལ་ས་ཆ་འདི་འགྲོ་ཡ། རྫ་རི་བསྐོར་ནས་འགྲོ་འགྲོ། མི་ཡུལ་ས་ཆ། ཨ་རོ། ཁྱོད་ཆི་ཟིག་མ་ཉན་ནི། ཨེ། ང་ཆང་འཐུང་བཏང་ན། མཚམས་མཚམས་མ་ལྟོ་དེ་དང་ར་ད་ནི་མོ་ང་ལ་རྒྱ་ཟིག་ཕར་ཆོག། དེ་ན་ཨ་ཉ་སྨན་ཁང་ན་འཇུ་རེ། སྨན་ཁང་ན་སོང་གོ་ཆོག་ནི། ང་འདི་ཟིག་འཐུང་མ། ད་འཐུང་གོ་ཆོག། ང་ཆང་ཁུར་ཟིག་ཆུ་ཁུར་ཟིག་ཁྱེར་ར་ཁོ་ར་ད་བཞག་ཆོག། ཧྥུའུ་ཡན། ཧྥུའུ་ཡན། ཨོ། ང་ཆང་ཁུར་ཟིག་ཁྱེར་ར་ཁོ། ང་ཆང་ཁུར་མེད་ཡ། དེ་ན་ཁྱོད་སོང་ང་ཁོ་ནས་ཅིག་ཉན་ཁོ་ཆི་ཟིག་ན་ཆོག། ང་ཁྱོད་ནི་ཆང་ཁུར་འཐུང་རྒྱུ་མ་རེད། ཁུར་གི་ལུས་རྒྱ་ཟིག་ཕུར་རྒྱུ་ཡོད་ནི་རེད། ཆང་ཁུར་མ་འཐུང་ན་ཆོག་ནི་མ་རེད། བཏང་ནས། ང་མདང་དགོང་འདི་ཆི་གི་འཐུང་ཐལ། ཁྱོད་མདང་དགོང་བཟི་ནོ་ངན་གི་ཡ། ཆང་མང་ང་འཐུང་བཏང་ཐལ། ངས་ཁྱོད་ཆི་གི་ཅིག་ག་ར་མི་ཁོག་གི། དེ་ནས་ད་ངས་ཁྱོད་འདི་ཁྱེར་བས། ཨ་ར། ཁྱོས་ང་ལོང་བས་ནར། ཁྱོས་ཆི་ཟེར། མདང་དགོང་ཁྱོས་ང་ལོང་མེད་གི་ཟེར་གི། ད་ཟེར་གི། ཁྱོད་སྐྲག་དགོས་ནི་མ་རེད། ངས་ཁྱོད་ཅང་ར་བྱ་ནི་མ་རེད། ངས་ཁྱོད་ངོ་མ་ཟེར་གི་ནི། མདང་དགོང་ཁྱོས་ང་ལོང་མེད་གི་ཟེར་གི། མགོ་ཁུག་ག་འདི་ཁར་ཅིག་བཤད་དང་། ཁྱེད་ར་ལ་འདི་ད་ཉག་ཅིག་གི། མདང་དགོང་ད་ཁྱོད་བཟི་ནོ་ཞིག་ངན་གི་ཡ། ཕལ་ཆེར་ངས་ཁྱོད་ཁུར་རེ་བུད་ལོང་ཟིག་ངོ་མ་ཟེར་གོ་ནི་ཡ། འཕྲུལ་རྟ་ར་དེ་ལས་བུད་ལོང་། སྒོ་ཁ་ན་ཡོད། ཁྱེད་ང་ས་ཆ་གཞན་པ་ཟིག་ཁྲིད་ལ་སོང་རེད། ང་བྱུང་ས་ཆ་འདི་རིང་འདུག་ན་མི་འདུག་ང་བྱུང་ས་སྒོ་ཟིག་འབུད་མ་མྱོང་། ཁྱོད་མེད་གི། ངས་ཁྱོད་ཁྲིད་ལ་འགྱོ། ཨ་མྱེས་གང་སོང་ན་ར་ཆོག་གི། ལྷ་ས་སོང་ན་ར་ཆོག་གི། དེ་ནས་པེ་ཅིན་སོང་ན་ར་ཆོག་གི། ཧྲང་ཧའེ། ཀོང་ཀྲོའུ། ཞང་ཀང་། ས་ཆ་གང་སོང་ན་ར་ཆོག་གི། ང་བྱུང་ས་ཆ་གཞན་པ་ཟིག་འགྱོ་འདོད་སྐྱེས་མ་མྱོང་། དེ་ན་ཁྱོད་འདང་གི་བཞག་ན། ཁྱོད་གང་འགྱོ་འདོད་གི། དེ་ད་ལྷ་ས་མིན་ནི། དེ་ན་དེ་གཞུག་ནས། དེ་གཞུག་ནས་པེ་ཅིན་གི་གནམ་བདེ་སྒོ་མོ་ཆེ། དེ་ན་དེ་གཞུག་ནས། དེ་གཞུག་ནས་ད་ཨ་རིའི་ཉིའུ་ཡོག་གྲོང་ཁྱེར། ཁྱེད་ཤེས་ནི་ས་ཆ་ཅིག་མང་གི་རེད། ཨ་རི་ཉིའུ་ཡོག་ད་ཨ་མྱེས་འགྱོ་ཐུབ་རྒྱུ་མ་རེད་ཡ། དེ་སོང་ན་སྒོར་མོ་མང་དགོས་ནི་རེད། ཨ་མྱེས་འགྱོ་ཐུབ་ནོ་ད་ལྷ་ས་རེད་ལ། གོ་ནོ་ཡིན་ན་ལྷ་ས་སོང་ན་ར་སྒོར་མོ་མང་དགོས་ནི་ཟེར་ནོ། ཁྱེད་ལུག་རིགས་ཀ་བཙོང་དང་ར་ཨ་མྱེས་སྒོར་མོ་འདང་གི་མོ། ལུག་ད་ཚང་མ་ངའི་ཡིན་ནི་མ་རེད། ང་དེའི་ནང་ལ་ལུག་རྒྱ་ཤོག་ཟིག་མིན་ནི་མེད་ལ། ཁྱོད་མེད་གི། ཁྱོད་འགྱོ་ན་འདོད་ན། ཨ་མྱེས་གི་དྭ་མོ་ཡ་ཐད་ཙ་ཡ། ངའི་ལྕགས་བཞུར་ཁང་དེའི་ནང་ནས་ར་སྒོར་མོ་ཆ་ཙིག་ལོན་ནི་རེད། ཨ་མྱེས་གི་དྭ་མོ་ཡ་གསོག་ག་འགྱོ་བ། དེ་ནས་ད་ངས་ཁྱོད་ཁྲིད་ལ་འགྱོ། སྔོན་མ་ཡ་ལྷ་ས་འགྱོ། དེ་གཞུག་ནས་ད་པེ་ཅིན་ན་འགྱོ་རེད། ཁྱེད་སེམས་བདེ་མོ་བྱོས་ཡ། ངས་མདང་དགོང་ཁུ་ག་ན་ཁུ་ལུག་དང་། ཨོ། ད་ང་འགྱོ་རྒྱུ། ཁྱོད་མྱིང་ང་ཆི་ཟིག་ཡིན་ད། ངའི་མྱིང་ང་གཡང་མཚོ་ཟེར། ཆི་ཟིག་དགོས་གི། ང་ཤོག་སྦག་ཟིག་དགོས་གི་ར། ཤོག་སྦག་གང་ཅན་དགོས་གི། ཁ་གཉིས་ལྕགས་ཅན། ཡོད་གི། ཡ། ཁྱེར་50 ཐམ་པ་དང་ཟིག་ཁྱེར། ད་ཆི་དགོས་གི། ད་འབར་བཞིན་འོག་ཆ་ཆེ་ཅན་པོ་དེ་མོ་ཟིག་བཀག་སོང་། ད་ཁྱེར་རྩིས་ཟིག་ཅོ། བསྡོམས་པས་ 115 རེད་གི། ཨ་ཡ། ཆང་ཟིག་རང་གི་འཐུང་རྒྱུ་ཟིག་རྩ་མོ་ཟིག་ཡོད་གི། འདི་ལ་མ་འཇུག། དོ་ལྟར། འདི་ང་ལ་མོ་ང་རེད། ཨོ་ཡ། དེ་མོ་རྒན་སོང་ཤ། ཁྱོད་ཆི་ཟེར་གྱི་ཇ་དག་ཟིག་ལོག་བསྡད་ནོ། བཟང་ཐོག་སོང་། འདྲ་ལས་ཁར་ཇ་ཟིག་ཅི་རེད་ད། འོ་ལེ། ཅིག་ཇེ་ག་སོང་འདྲ་འདྲ་མ་ཟིག། བུ་ཅི་སོང་ར། ད་ཐེངས་ང་རྫོང་ཐོག་སོང་ཁོ་ཐག་མྱི་ངན་པ་ཟིག་ཐུག་བཏང་འདྲ་ཟིག་རེད། མྱི་ངན་པ་ཐུག་བཏང་ན་ཡར་ཞུ་ཡི་དགོས་ནི་རེད། རེད་དྲ། ད་རུང་ཚོ་མྱི་ངན་ངོ་མ་ཟིག་ཡིན་འདུག་ཐག་གཅིག་མ་ཆོད་གི། མྱི་ངན་པ་ཐུག་བཏང་ན་ཡར་ཞུ་ཡི་དགོས་ནི་རེད། དེ་འཕྲོ་ཆེ་ཡར་ཞུ་ཡི་གོ་དྲེ་ཁྱོད་ཡིན་ན་མིན་ན་བདེན་དཔང་ཡོད་དགོས་ནི་རེད། བདེན་དཔང་མེད་ན་འགན་ཁུར་ཁྱེད་རང་གིས་འཁུར་དགོས་ནི་རེད། རེད་རེད་རེད། དེ་ན་ཁྱེད་ཐོབ་ཐང་ལག་ཁྱེར་གི་འདྲ་ཁྱེར་ཡོང་ཡོད། ཁྱེར་ཡོང་ཤོག་ཁྱེར་ཡོང་ཤོག། ད་ང་ཤེས། འདི་འདྲ་ཟིག་ནང་ཀ་ར་ད་ལྟ་སུ་ཟིག་མེད་གི། ད་འདི་མོ་ཟིག་གི་ཆོག་ནི་རེད། ཐོབ་ཐང་ལག་ཁྱེར་ལ་བཀའ་འཇོག་གོ་ནི་རེད་མོ། ད་ཁྱོད་ཡིན་ནོ་ཤེས་སོང་ན་ཆོག་ནི་རེད། འདི་ཁྱོད་མི་དགོས། ད་མི་དགོས་ནི། འདི་ཤོར་ཆེ། ཁྱོད་ད་འདི་ནང་ནང་། ད་ཁྱེད་ང་སྒོར་མོ་ 30 ཐམ་པ་སྟེར་དགོས་གི་ཡ། ད་ཐོབ་ཐང་ལག་ཁྱེར་ལས་ཁྱེད་གོ་གི་རིན་པ་ཡིན་ནི་རེད། 50 ཐམ་པ། 20། 30། ད་ཡང་འདི་ལྟོགས་གོ། ད་ཅི་སོ་དྲ། ང་འདི་ག་ལྟོགས་གོ་གི་ར། ཡིན་འདི་ནི་ང་ཆུ་གི་ཟིག་ཟ་བ་དང་གོ། ཨོ་ཆོག་ན་ཆོག་ན་ཆོག་གོ་འདུག་གོ་ག། ཡ། ད་ཅི་སོ་དྲ། ཁྱེད་ཚོ་ལས་རོགས་པ་ཚོ་ད་རུང་ཕྱིར་མ་ཡོང་ནི། ཨོ་ད་ཁྱོད་ཅོ་ཤི་འདྲེ་མ་ཚད་ཡོང་ནི་མ་རེད། འདི་ཁྱེད་ར་ད་ཟླ་གཅིག་གཞུག་ནས་ད་ཐོབ་ཐང་ལག་ཁྱེར་ལེན་གི། ད་དེ་མེད་ན་ཆོག་གི། འདི་ཡིན་ན་མིན་ན་ཁྱེད་ཁྱེར་འགྱོ་དགོས་ནི་རེད། ཁྱོད་ཐོབ་ཐང་ལག་ཁྱེར་ལེན་དགོས་དུས་འདི་མེད་ན་ཁྱོད་སྟེར་ནི་མ་རེད། ཨོ། ད་ངས་ད་དེར་ད་རེད་མི་ཐུབ་གི། ལགས་སོ། དེ་ཅི་སོ་ར། ཐོབ་ཐང་ལག་ཁྱེར་འདི་འདི་མོ་དགོས་མཁོ་ཅན་ཟིག་ནི་རེད། དེ་མིན་ན་ངས་ཁྱོད་མ་བཤད་ནས། ཐོབ་ཐང་ལག་ཁྱེར་ཡོད་ན་ད་ཁྱོད་མ་ཡིན་ཟིག་ག་སོང་ན་འདི་ཁྱོད་སུ་ཡིན་ན་ཤེས་ནི་རེད། ང་ད་ལྷ་ས་སོང་ན་ཆོག་གི། པེ་ཅིན་ན་སོང་ན་ཆོག་གི། གང་ལྟར་ས་ཆ་ཆ་མེད་གང་སོང་ན་ར་ད་ང་ཆི་ཟིག་ཟེར་གི། ཐོབ་ཐང་ལག་ཁྱེར་དེ་ཡོད་དུས་ད་ཁྱོད་གང་སོང་ན་འདི་ཁྱོད་སུ་ཡིན་ན་ཤེས་ནི། དེ་མིན་ནས་ད་ཁྱོད་ཐོབ་ཐང་ལག་ཁྱེར་མེད་ཀྱི་ན་ཁྱོད་སུ་རེད་ཟེར་གི། རེད། ཨོ་ད་ཟེར་ན་ཁ་སང་ང་རྫོང་ཐོག་ནས་འགྱོ་གོ་དུས་ཉེན་རྟོག་པ་ཟིག་གིས་ང་ཐོབ་ཐང་ལག་ཁྱེར་ཨེ་ཡོད་ཟེར་འདྲི། ངས་ང་མེད་ད་ཟེར་ར། ཁིར་གིས་ང་ཁྱོད་རྐུན་མ་ཟིག་རེད་གི་ཟེར། འོ་དེ་ཁ་གི་ད་ཐོབ་ཐང་ལག་ཁྱེར་ལས་ཟེར་གོ་ནི་མིན་ནི། ཨོ། ཨོ་ར། དེ་ན་ཁྱོད་ཁ་སང་རྫོང་ཐོག་ག་སོང་ངས། ཁྱོད་ལོག་ན་ཐོབ་ཐང་ལག་ཁྱེར་མེད་འོང་། ཁྱོད་གང་ནས་བསྡད་དང་། ཨོ་ང་ངོ་ཤེས་ཟིག་གི་ནང་ནས་བསྡད་དང་། ཨོ་དེ་མོ་ཟིག་ཡིན་རྒྱུ་རེད་མོ། དེ་མིན་ནས་ཁྱོད་ལོག་ན་ཐོབ་ཐང་ལག་ཁྱེར་མེད། ཁྱོད་མགྲོན་ཁང་དུ་འཇུག་རྒྱུ་མ་རེད་མོ། ཨ་རོ་དེ་ཟེར་ན་ངས་ཁྱོད་སྒེར་གི་བྱ་བ་ཟིག་འདྲི་ར། ཁྱེད་ན་ར་ལུ་འདི་མོ་འཇོག་རྒྱུ་ཟིག་ཅིག་བསམ་པ་ཤར་བཏང་ཐལ། ད་ལྟ་ཡ་ད་ལྟ། ཨོ་ཅང་མ་རེད། ཅི་བྱས་ན་མི་འདུག་ན་མ་བྱས་ན་ར་ཆོག་རེད། དེ་སྐྱོན་མེད་གི། གློག་བརྙན་ཟིག་ག་ཅིག་བལྟས་ད། དེ་ནས། ད་དེ་རིང་ང་སློབ་ཆུང་ནང་ནས་མཐར་ཕྱིན་ནས་རང་མགོ་ཟོག་རྫི་སོང་བ་ནི་མ་རེད། ང་ལག་ན་སྒོར་མོ་ཟིག་ག་ཆ་ཆེ་བ་ངས་དེ་ཁྱེར་རེ་རྫོང་ཐོག་སྐོར་ར་ཟིག་གི་སོང་། དེ་ནས་སྐོར་ར་ཡེད་བཏང་། དེ་ནས་ད་ངས་གློག་བརྙན་ཟིག་ག་བལྟས། དེ་གིས་ད་ར་ལུ་འདི་བཞག་ནས། དེ་གློག་བརྙན་ར་ར་ལུ་གཉིས་ཀ་ཁྱོད་འབྲེལ་བ་ཆི་ཟིག་བཏང་ནི་རེད། གློག་བརྙན་དེའི་ནང་ན་ད་གསར་ར་ཟིག་ག་ར་བ་རང་རང་བཞག་ནི་ཟིག་གི། རང་ཞི་མོ་མང་ཟིག་གི་སྐོར་གི་ཟིག་འགྱོ་གི་ཟིག་ཡིན། དེ་ཟེར་ན་ཁྱེད་ད་བར་ར་ལུ་འདི་བཞག་བཏང་ཞི་མོ་ཆོ་གིས་ར་ཁྱོད་སྐོར་རེ་འགྱོ་གི་ནི་མིན་ན། ངི་ཆོ་སྡེ་བ་ནང་གི་ཞི་མོ་ཆེ་ཟོ་ང་བློ་འབབ་ནི་མ་རེད། ད་རུང་ཟོ་ང་རྒྱ་སྤང་སྤང་བོ་རེད་ཟེར་རེ་ང་སྙིང་རྗེ་གཏོང་གི་ནི་རེད། དེ་ནི་གློག་བརྙན་དེ་མྱིང་ང་ཆི་ཟེར་གི། གློག་བརྙན་དེ་མྱིང་ང་ཆི་ཟིག་ཟེར་འདུག་མ་ཤེས། ཕྱི་རྒྱལ་གི་གློག་བརྙན་ཟིག་རེད། གཞུག་ནས་ངས་མྱི་གཞན་པ་གློག་བརྙན་དེའི་ནང་གི་གཏམ་རྒྱུད་བཤད་ལ་ར་ཁི་ཆོས་དེ་མ་ནམ་ཟིག། ཨོ་ལེ། གློག་བརྙན་དེ་མྱིང་ཤེས་དེ་ན་ད་ངས་ལ་ཅིག་བལྟས་ན་ད་འདོད་གི་ར། སྲུ་མོ། ང་ཁྱོད་དོན་དག་ཟིག་ཤོད་ཡེ་ཁྱོད་ཁིར། དོན་དག་ཆི་ཟིག། ཁྱོས་ལ་ཡིག་ཟིག་ལོངས་རེ། ངས་ལ་ཡིག་ཟིག་ཉན་ན་འདོད་ཁིར། ངས་ཁྱོད་ལ་ཡིག་ལོངས་ང་ཁྱོད་ལོག་བཟུང་མ་རེད་མོ། མིན་གོ་རང་ང་ཅིག་ཉན་ན་འདོད་ནོ་དེ་ཡིན། ཁྱོད་ང་བལྟས་ན་ལོ་དེ་མོ་ཟིག་ཆེ་གི། ང་ཁྱོད་ལ་ཡིག་ལེན་རྒྱུ་བ་ངོ་ཚ་གི། ཁྱོས་ཆི་ཟིག་ལ་ཡིག་ཉན་དགོས་ནི། རྒྱུ་མཚན་གཞན་པ་གི་ཅང་མེད། རང་ང་ལ་ཡིག་ཟིག་ཉན་ན་འདོད་ནོ་དེ་ཡིན་ཡ། ན་ཁྱོས་ཆི་ཟིག་ཉན་དགོས་ནི། ཡ་ཡ་ཡ། ད་ཡིན་ན་ཁྱོས་མི་ལེན་ན་ཁྱོས་ང་ལ་ཡིག་ཟིག་རྩོབ་རེ། ཁྱོས་ཆི་ཟིག་ལ་ཡིག་སྦྱོང་དགོས་ནི། རྒྱུ་མཚན་གཞན་པ་གི་ཅང་མེད། ཧ་ཧ་ཡ། ཁྱོད་ཆི་ཟིག་ག་དགོད་གོ། ཅང་མ་རེད། ཅང་མ་རེད། ཁྱོས་ང་ལ་ཡིག་རྩོབ་ར་ངས་ཁྱོད་སྒོར་མོ་སྟེར་ཡ། ཁྱོས་ལ་ཡིག་གཅིག་ག་སྒོར་མོ་དུ་སྟེར་རྒྱུ། 10 སྟེར། ཨོ་ཡ། ཆོག་གི། ན་ད་ངས་ཁྱོད་རྩོབ་ཡེ། ངས་ཉི་མ་གཅིག་ལ་ཡིག་100 ཤོག་ལ་སླེབས་ཐུབ་ནི་རེད་གོ། ཨོ། དེ་མོ་མང་ཟིག་བཟོ་མི་དགོས། ང་ལ་ཡིག་ཆ་གཅིག་རྩོབ་ར་ཆོག། ཁྱོས་ལ་ཡིག་གང་ཅན་གོ་སྦྱང་ན་འདོད་གོ། ལ་ཡིག་རིགས་མང་ནི་རེད། རོགས་འགྲོགས་པའི་སྐོར། ཞེ་མཐུན་པའི་སྐོར། རོགས་དྲན་པའི་སྐོར། ཁ་བྲལ་བའི་སྐོར། ངས་ཁྱོད་ཉི་མ་གཅིག་ལ་ཡིག་100 ཤོག་ལ་སླེབས་ཐུབ་ནི་རེད། ཁྱོད་གང་ཅན་གོ་དགོས། ཨོ། དེ་ར་ཟིག་མི་དགོས། ང་ད་ག་རེ་གོ། རོགས་འགྲོགས་པའི་སྐོར་གི་ནང་གི་ལ་ཡིག་གསུམ་རྩོབ་ར་ཆོག། ཧ་ཧ་ཡ། ད་ངས་ཁྱོད་ཆི་ཟིག་ལ་ཡིག་སྦྱོང་དགོས་ནི་ཤེས་སོང་། ངས་ཁྱོད་ལ་ཡིག་ཡག་པ་ཟིག་གསུམ་རྩོབ་ཡེ། ཡ་ཡ་ཡ། ཡ་ལ། ཡ་ལ་ཡ་ལ་གོ། རོགས་དགའ་ལོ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 ་རི་གོ། རོ་ཡང་སྟོད་དབུས་གཙང་ཡུལ་གི་མཇལ་བ་ཆོ། ད་ཁྱོད་ངོ་མ་མཇལ་འདང་ཡོད་ལེ། རོ་ཡང་ཁྱོད་ངོ་མ་མཇལ་འདང་མེད་ན་གོ། ཁྱེད་དུ་རྩི་ལ་ཉེས་པ་མ་བསགས་རེ། ད་ཤག་ཚ་ལ་ཉི་མ་མ་གཏོང་གོ། རོ་ཡང་ས་དེ་ཅན་གྲོང་གི་དགའ་ལོ་ཅེ། ཁྱོད་རང་ངོ་མ་བརྩེ་འདང་ཡོད་གོ། རོ་ད་རུང་ངོ་མ་བརྩེ་འདང་མེད་ན་རེ། ཁྱེད་ཤག་ཚ་ལ་ཉི་མ་མ་གཏོང་གོ། རོ་ཡང་ན་སྐྱ་ལ་ཉེས་པ་མ་བསགས་རེ། དེ་ཆི་གི། ཧྲ་གི། ཞེ་གི་ཧྲ་གི། ཨོ། ན་ངས་ཁྱོད་ལྟ་བུ་ཞིག་ལེན་རྒྱུ་ན། ཡ། ཡ་ལ། ལ་ཟུ་ཡ་ལ་ཡ་ལ་ཡ་ལ་གོ། རོགས་དགའ་ལོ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 ་རེ་ཡ། ཧ་རོ་ད་སྟོད་བྲག་མེད་ཤ་ཚང་ནང་ན་རེ། ཡང་ཤ་ཉི་རེ་ཉི་རེ་ཕུ་གི་གོ། ད་ང་ཕུ་གྲོགས་མེད་ལ་ད་ཡོད་ལེ། ཧ་རོ་ངའི་ད་ཕུ་གྲོགས་ལག་མོ་ཅུ་ཤི་ན། ཡང་ས་མ་དེ་བདེ་ཅན་གྲོང་ན་གོ། ཧ་རོ་ད་རོགས་ཉི་རེ་ཉི་རེ་རྩེ་གི་རེ། ང་ད་རྩེ་རོགས་མེད་ལ་ད་ཡོད་གོ། ཧ་རོ་ངའི་ད་རྩེ་རོགས་ཞི་མོ་ཅུ་ཤི་རེ། དེ་ཆི་གི། རེད་ཡ། ང་དགོས་ནོ་ད་དེ་རེད་ཡ། ཨོ། ད་སྒོར་མོ་20རེད་གོ། རེད། སྒོར་མོ་20རེད། ཨོ། ཡང་གཅིག་ལེན་རྒྱུ་ན། ཡ། ཡ་ལ། ཡ་ལ་ཡ་ལ་གོ། ཡང་རོགས་དགའ་ལོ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 ་རེ་གོ། ཨ་རོ་ད་ང་མྱིང་ཅན་ད་ཟིག་མིན་ད་རེ། ཡང་ཆེ་མཐོང་ཅན་ག་ཟིག་ལྟོ། ད་ད་ཡང་ཤ་ཤོ་ཏོག་ཟེ་ན་ཤོ་རི་ལ་ཟིག། ཨ་རོ་ང་ད་ཕྱི་སུན་ལོང་གི་འཇོག་ཡིན་ནི། ང་ཡང་མྱིང་ཅན་རོགས་ཙིག་མིན་ད་གོ་ཟིག། ཨ་རོ་ཁྱེད་ད་དུང་ཅན་ཚིག་ཙིག་ཤོད་ད་རེ། ང་ཚེ་ཕྱི་མ་ཟེ་ན་ཤོ་རི་ལ་ཟིག། ཨ་རོ་ད་ཚེ་འདི་གི་རྩེ་རོགས་ཉེ་ན་གོ་ཟིག། ཨོ། ན་སྒོར་མོ་30རེད་གོ། ངའི་ལུག་ཤོར་ཐལ། ང་ལུག་ཁུར་ས་འགྱོ་གོ། སྒོར་མོ་30བོ་རྡོ་གི་ཐོག་མནན་ནས་བཞག། ད་ལྟ་ཤི་ཨ། ཨོ། ངས་ཁྱོད་ཤ་ཁུ་ནི་ལ་ཡི་ཤ་ཚུགས་གི་འདི་ཚོ་སྒོར་མོ་ཟིག་དགོས་ནི་མ་རེད། ད་ལྟ་ཤི་ཨ། རི་མ་གྲ་སྒྲིག་བྱས་ཤོག་དང་ལ། ནངས་ཁ་ནངས་ཉིན་ཟིག་ག་བུ་ཚ་ལེན་གོ་ཟེར་གི། ཨོ་ཡ་ཡ། ཤེས་སོང་ང་། བདེ་ཆེན་རྩེ་ར། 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 མཚོ་ལྷོ་གི་བླ་མ་ལྷ་མོ་ཚེ་རིང་གཉིས་ཀྱིས་རོགས་དྲན་པའི་སྐོར་ར་གྲ་སྒྲིག་བྱས། ཨ་ལ་རོགས་ལ་ཟུ་ཡ་ལ་ཡ་ལ་ཡ་ལ་གོ་ཡ་ཟུ་སི་མོ་ལོ་ལོ་ལོ་རི་གོ། ཨ་ལ་སྟོད་ལ་བྲག་དམར་བྱ་ཚང་ནང་ནས་གོ། བྱ་ལ་ཉེ་ཉེ་རི་མཐར་གི་གོ། ཡ་ང་ལ་ཕུ་གྲོགས་མེད་ལ་ད་ཡོད་གོ། ང་ལ་ཕུ་གྲོགས་ལག་མོ་ཁྱོད་ཤི་ཡ་ཟེ། ཨ་ལ་རོགས་ལ་ཟུ་ཡ་ལ་ཡ་ལ་ཡ་ལ་གོ། ལ་ཟུ་སི་མོ་ལོ་ལོ་ལོ་རི་གོ། ཨ་ལ་ཡ་དེ་ལ་ཆེ་པོ་རྩེ་ར་ནང་ན་གོ། རོགས་ལ་ཉེ་རེ་ཉེ་རེ་རྩེ་གི་གོ། ང་ལ་རྩེ་རོགས་མེད་ལ་ད་ཡོད་གོ། ཨ་ལ་ང་ལ་རྩེ་རོགས་ཞི་མོ་ཁྱོད་ཤི་ཡ་ཟེ། ཅི་ཞིག་ཆག་གི་ལོ་རབས་བཤད་ཀྱི་ན། སྒོ་ཡང་མར་མ་ཧ་རི་ཨ་མགྲོན་ཆག་མ། སྒོ་ཡང་མ་ཆག་མི་ཉག་གོང་མ་ན། སྒོ་ཡང་མ། ཡེ་ང་ནང་སྔ་མའི་རྟ་དུལ་གོ་ལོ་ལོ། སྒོ་ཡང་མ་དེའི་ནང་ན་རྟ་གཅིག་སུ་ལོ་ལོ། སྒོ་ཡང་མ་ང་ར་ང་འཐེར་ནི་མ་རེ་གོ། སྒོ་ཡང་མ། ཡེ་ཤེས་རྟ་བརྒྱ་བཞུགས་ན་ཡོད་ནི་རེད། སྒོ་ཡང་མ་གུར་དགའ་རྒྱུ་རྒྱ་མོ་ཞེ་ཅག་ཆེ་ནི་རེད། སྒོ་ཡང་མ་རྟ་དུ་གི་འཐེར་གི་ཡོད་ནི་རེད། སྒོ་ཡང་མ། ང་ཞེ་ཆག་གི་ཟེར་དོན་འདི་མིན་ནི། སྒོ་ཡང་མར་མ་ཧ་རི་ཨ་མགྲོན་ཆག་མ། སྒོ་ཡང་མ། ཡེ་ཆག་མི་ཉག་བར་མ་ན། སྒོ་ཡང་མ་དགུང་འཛིན་ཉིན་གུང་མཛོ་དུལ་གོ་ལོ་ལོ། སྒོ་ཡང་མ་དེའི་ནང་ན་མཛོ་གཅིག་ཤང་ཤང་ཤང་། སྒོ་ཡང་མ། ཡེ་ང་ར་ང་ངར་ནི་མ་རེ་དྲ། སྒོ་ཡང་མ་ཕྱི་མཛོ་བརྒྱ་བཞུགས་ན་ཡོད་ནི་རེད། སྒོ་ཡང་མ་གུར་དགའ་མོ་ཞེ་ཅག་ཆེ་ནི་རེད། སྒོ་ཡང་མ། ཡིན་ཟུ་དུ་གི་ངར་གི་ཡོད་ནི་རེད། སྒོ་ཡང་མ་ཞེ་ཆག་གི་ཟེར། ཡང་ཅུང་ཕང་རིའི་ནང་འཛུལ་སོང་ཟིག། འདི་ཆང་འཐུང་། ད་འཐུང་ཡ། ཁྱེད་ཆོ་ལུག་རྫི་ཟིག་ནོ་མི་ཤེས་ག། རང་ག་ལུག་རྫི་ཟིག་ནོ་ཤེས་ག་འཇུག། འདི་རང་གིས་ཟོ། སྤྱང་ཀིས་བསད་བཞག་ནི་ལུག་འདི་ཁྱོད་རང་གིས་འཚོབས། ཐོན་ཡོང་ནས། དེ་ནས་ཙི། ཁྱོད་ཆི་ཟིག་མ་རེད། ངོ་མདངས་ཧྲ། འདི་ན་སྒོར་100000 ར་ཁྲི་6 ཡོད། ཁྱེད་འདི་ཐག་ཆོད་དང་། ཁྱོས་ཡང་ཨ་མྱེས་གི་ཆེད་དུ་དོན་དག་ཟིག་སྒྲུབ། ཁྱོས་ར་ལུ་འདི་སྙིགས་ལྕགས་ཆེ་རྒྱུ་མ་སོང་ཟིག་འདི་ལ་བཏང་རེད། དེ་བཏང་ན་ད་ སྤྱང་ཀི་ར་ཁྱོད་ཤེས་རྒྱུ་མ་རེད། ཁྱོད་འཐད་པ་ཡིན། ཁྱོད་སྐྱ་རོང་བ་དགའ་ན། གཞུག་ནས་ངས་སྐྱ་རོང་བ་འཇོག་ཡ། ལ་ནི་ཉིན་ལ། ཁྱོད་ཁུ་རུ་ལྟ་གི་འཇོག། ཁྱོད་འཐད་པ་ཡིན། དེར་དགོང་གླུ་བ་ཟིག་བཙལ་ཟིན་འདུག་ཨ་ཉ་དེ་གླུ་ཉན་རྒྱུ་རེད། དེ་ད་ང་འཇོན་ན་མི་འདུག་ཨ་ཉི་ག་དང་ཤི་སོང་སོ་དེ་ཉ་ཆི་ཟིག་ཡིན་འདྲ། དེ་ཉང་ཁ་ལ་ཨོ་ཁེ། དེ་ནང་བཟོ་ཨ་ཉ་ཞིག་ནས་སོང་ན་དུས་ཚོད་ཡོད་ནི་རེད། དེར་དགོང་ཨ་ཉི་ག་བསྟན་ཆོག་ཅིག་ངས་ལ་ཡག་སུམ་ལྷོ་འདྲ། ངས་ཁྱོད་ལེན་ན་འདུག་གླུ་བ་འདི་དེར་དགོང་མི་འདའ་ཡོད་ནི་མ་རེད། ཁ་ལ་ཨོ་ཁེ་ནང་བཟོ་ཨ་ཉ་ནན་སོང་ན་ར་ཆོག་ནི་རེད། ད་ཤི། ཚང་མ་བདེ་ལེགས། བཀའ་དྲིན་ཆེ། ལ་ལ་ལ། ཁྱོད་ཏོ་ཏོ་གི་དྲི་མ་གི་ད་ང་ཁྱོད་བརྒྱ་གི་གཅིག་བྱིན་ཁ་ཟིག། ང་ཁྱོད་ག་ན་ཆང་ཟིག་མ་རེད། ད་མི་འཇུག་གི། ང་ཁྱོད་རང་འདི་རུ་ཟིག་སོ་སོ་ཡིན། ཞི་ལ་འགྲོ་ས་རེད། ངས་ངོ་ཤེས་ཟིག། ཁྱོད་ཡང་སོ་ཆི་ཟིག། ད་ཁྱོད་ཡང་སོ་གཅིག་ཁེ་ར་ངས་ཁྱོད་རང་མི་སྐྱེལ་ཁོ་ཐག་ཡིན། ཁྱོད་ཡང་སོ་གཅིག་ཡིན་རེད། དུ་མ་དུ་མ། ཨ་ནེ་དང་ཤི་སུག་སུག་ཁ་ལའོ་ཁེ་དེ་ན་ཅི་དེ་ན་ཉོག་ཙང་ཆི་ཅི་མ་སོང་། འགྱོ་འགྱོ་འགྱོ། དུ་མ་དུ་མ། ཨ་ནེ་འགྱོ། ཁྱེད་མདང་དགོང་གི་ཞི་མོ་དེ་མ་རེད་ག། ཞི་མོ་ག། ཇ་འཐུང་མ་ཐུབ། མ་རེད་མ་རེད། ང་ཚོ་མདང་དགོང་ཞི་མོ་སོང་སོང་སོང་། གར་ཆས་ཤ་ཅིག་ལོང་། ཁྱོད་འདི་མོ་ཟིག་ཆི་ཟིག་ག་ཉན་སོང་ནི། ཁྱོད་ར་ལ། བཞག་དང་། དེ་ད་བཞག་མི་དགོས་མོ། དེ་ཟེར། ཅི་དེ་ན་ང་མྱི་ངན་ཟིག་ག་རིག། དེ་ཟེར་ན་ཆི་ཟེར། ཁྱེད་ཚོ་ཉེན་རྟོག་པ་གི་མྱི་རོ་བཟང་ངན་ན་ཅིག་བལྟས་ན་ཤེས་ནི་མིན་ནི། ཨོ། ཁྱེད་ར་ལ་ཞོག་གོ་དྲིས། ད་རུང་ཁྱོད་འདི་གི་ཅིག་བལྟས་ན་མྱི་ངན་པ་ཟིག་རིག་ནི་འདྲ་འདྲ་ཟིག། ད་དེ་རིང་འདི་མོ་ཡིན་ན་ཁྱོད་མྱི་ངན་པ་ཟིག་མི་རིག་གི། ད་རུང་ཧ་ར་བལྟས་ན་མྱི་དགའ་ཟིག་ཡིན་ནི་རིག། ཡ་ཤི་རེད་གོ། ད་ང་ཤི་སོང་ན། ཞར་དཔེ་བལྟས་ནི་ར་ཡང་ནས་མྱི་ཟིག་གི་ལོག་ཆི། ཁྱེད་དེ་རིང་ཡང་ང་མོ་ཊ་ཞིག་སོང་དུས་བློ་བཟང་ང་འདུག་གོ་ནི་མ་ན། ད་དུ་ཕྱི་ཟིག་ངས་རིག་ནོ། དེ་རིང་ད་དུ་བློ་བཟང་མི་གོ། ད་ནི་བ་ལས་ད། ང་བློ་མཐུན་ཀྲང་སི་ཏེ་ལྟ་བུའི་མི་མང་གི་ཆེད་ལ་ཤི་ན་རི་བོ་ཐེ་ཧྲི་ན་བལྟས་ན་ར་བརྗིད་ནི་མྱི་ཟིག་གི་ལོག་མ་ཐུབ་ནི་རེད། ཧྥ་ཤི་སི་གི་ཆེད་དྲ། མི་མང་ང་བཤུ་གཞོག་ར་མི་མང་ང་གཉའ་གནོན་ཡེད་མཁན་གི་མྱི་ངན་ཟིག་ཤི་སོང་ནི་འདྲ་མོ་རེད། ད་ང་ཞར་དཔེ་བལྟས་ན་ར་ཡང་ཅི་རེད། དེ་རིང་ད་ཁྱེད་མོ་ཊ་ཞིག་སོང་དུས་འདི་དཔེ་བཞག་ནོ་འགྲིག་གི་ད་བ། འདིའི་ནང་དོན་ཆོ་ཅིག་མེད་གི། 你们来，你们来，你们来。那个你们今天监视给个啊？你们我不监视给个哈，你们没相信这啥？你们来，你们来，你们来。那个你们今天监视给个啊？你们还不监视给个哈，你们没相信这？去有个，对不起，请个摩托车个送的，没忙了，想得起谁个诺的，这让过年俺妈监视给个，你就去不落上去没骗人，你就去我个，俺那就没给。 为人民服务，1949年8月9日。毛泽东，我们的共产党和共产党所领导的八路军、新四军是革命的队伍，我们这个队伍是完全是为着解放人民的，是彻底的为人民的利益，为人民的利益工作的。张思德同志就是我们这个队伍中的一个同志，他的死是比泰山还重的。人总是要死的，但死的意义又不同。中国故事和一个文学家叫做司马迁的说过，人固有一死，或终于泰山，或终于鸿蒙。为人民的利益而死比泰山还重。替法西斯卖力，替剥削人民和压迫人民的人去死，比鸿蒙还轻。张思德同志就是为人民的利益而死的，他的死是比泰山还重的。 这你付出那么个不是呗？ 哎，这个前两天这怎么个不是？这一口气把那个为人民服务从头到尾喊下来，中间一点都没转折就别下来了。就这种情况，你那里不得动怒？ དེ་རིང་ཆི་ཟིག་མ་ཉན་ནི་ན། ང་ལོ་མི་འཇུག། 哎，这个没对着。咱们国家是情感是那个啥，这时间还紧张着的。你们说的事情还没干完啥？赶紧，赶紧，赶紧，赶紧。 都结束了。 ད་ང་མྱི་ངན་པ་ཟིག་གི་ལོག་སོང་ཟིག། སྐྱ་བཞར་བཏང་ན་མྱི་ངན་པ་ཟིག་གི་ལོག་སོང་ཟིག་ནོ། ཨ་རོ། དུ་ཕྱི་ལི་ནུ་གི་ཐོབ་ཐང་ལག་ཁྱེར་སོ་མ་བ་ལ་ཟེར། དེའི་ནང་ན་ཁྱོད་འདི་ཐོབ་ཐང་ལག་ཁྱེར་ཡོད་གི་ཅིག་དེ་ར། ཨ་རོ། ཁྱོད་དུ་ཕྱི་ལུག་ཟིག་ཁུར་འཇུག་གོ་ནོ། སྤྱང་ཀི་ཟ་དང་། སྤྱང་ཀི་ཟ་དང་། ཁྱོད་ཆུ་ཏོ་ན་དང་པོ་སྤྱང་ཀི་མང་ཟིག་གོ་ནི་རེད། ད་བར་ད་སྤྱང་ཀིའི་ཁ་རྩ་ངོ་མ་ཅིག་གོ་གི། སོ་ཀྲང་མྱིང་ང་ཆི་ཟེར་ནི་རེད། མྱིང་ང་ར་ལི་ཟེར་ནི་རེད། ཨོ་ཨོ། མར་མར་ར་ལ་འདི་ཚང་མྱོང་རེད་ཀ། ཁྱོད་མྱིང་ཆི་ཟེར་ན། ཐར་ལོ། ཨོ་ཐར་ལོ་ཐར་ལོ། ད་ངས་ཡིད་ལ་ལོ། ཐར་ལོ། ཡ་ད་ངས་ཤིང་ཐོག་བ་ཞིག་སྤྱང་ཀི་ལྟ་རྒྱུ་གོ་སྒྲིག་ཟིག་དགོས་ག། ག་རེ། ཐོབ་ཐང་ལག་ཁྱེར་སྤྲད་ཉིན་ངེས་སུ་མི་རིག་པས། འདི་ངས་མི་རིག་ག་རོ། ཡ་ད་ཁྱེད་གཞུག་ནས་བུ་ལས་ར་ལ་འཇོག་རྒྱུ། མི་ཆོག། ད་ནི་བུ་ལས་མི་འཇོག་ནི། ད་ན་ཁྱོད་ད་རུང་རྫོང་ཐོག་ཅིག་སོང་བའི་པར་ཟིག་ལེན་དགོས་གི། འདིའི་ཐོག་གི་འདི་ར་ད་གི་ཁྱོད་གཉིས་ཀ་མི་གཅིག་ག། འདི་ཁྱོད་ཁྱེར་རེ་སོང་ན་དེ་ཉག་གཅིག་ཡིན་ནོ་མི་ཤེས། ད་རེ་མ་སོང་རེ་མ་སོང་། དེ་ཟིག་སོང་དྲ། འདི། ད་ཅང་བཤད་ཆོག་ནི་མ་རེད། མ་སོང་རེ་མ་སོང་། ངི་ཆོ་ར་དེ་རིང་བ་གི་ཁོང་གི་མེད་གི། སོང་སོང་། མ་རེད་ཡ། སོང་བ་རེ་མ་སོང་། ཕར་ལོང་དང་རེ་མ་ཆེ་རེ་ཁོ། སོང་སོང་། རེ་མ་སོང་རེ་མ་སོང་རེ་མ་སོང་། མི་རིག་གི། འབར་བཞིན་ཐོག་མ་གཉིས་བརྗོད་མེད། དལ་མོ་བྱོས། དལ་མོ་བྱོས།